ବଲାଙ୍ଗୀର ଜିଲ୍ଲା ଦୁଦୁକା ବ୍ଲକ ବଡ଼ଟିକ୍ରା ଗ୍ରାମ ପଞ୍ଚାୟତରେ ପାନୀୟ ଜଳର ଉତ୍କଟ ସମସ୍ୟା। 3000 ଜଣଙ୍କ ଚଳିବା ପାଇଁ ଗୋଟିଏ ପୋଖରୀ ଆଉ ଦୁଇଟି ନଳକୂଅ। ପୋଖରୀ ପାଣି ତ ପିଇ ହେବନି, ଆଉ ନଳକୂପ କଥା ନ କହିବା ଭଲ। ଏହି ନଳକୂପରୁ ବାହାରୁଛି ବିଷାକ୍ତ ଫ୍ଲୋରାଇଡ୍ ପାଣି। ଏନେଇ କେତେ ଅଭିଯୋଗ ଓ ଗୁହାରି କରାଗଲେଣି। ପାନି ପ୍ରୋବ୍ଲେମ୍, ମୋର୍ ମେସର କିଡନୀ ଖରାପ ହେଇଗଲା ଆଜ୍ଞା। ବୋଇଲେ ତାର୍ ଖରାପ ହେଇଗଲା। ବଡ଼ ଛୁଆ 1 କ୍ଲାସ୍ ପଢୁଛେ, ମଝିଆ ଛୁଆ 4 ବରଷ ହଉଛେ, ଆର୍ 3 ନମ୍ବର ଛୁଆକେ 5 ମାସ ହଉଛେ। କେ ହାତ ଗୋଡ଼ ଛିରପଟ ସବୁ ଘିଚୁଛେ, ଆର୍ କିଛି କିଛି। କେଭୁଲୁ ଏନ୍ତା ହେଲାନ? ହେଲାନ ବଛର 10-12 ବାଗିରଟା। ବଡ଼ଭାନ ପାନିର ଅସୁବିଧା ଲାଗି ଯେତେ ଡକ୍ଟର ଦେଖାଲେ ବି ଏଟା ଭଲ୍ ନାଇଁ ହୁଏ ବୋଲୁଛନ୍। ପାନିର ପ୍ରୋବ୍ଲେମ୍। ଯେତେ ସୁଝା ବାପା ମାନେ। ଡକ୍ଟର କହୁଛନ୍। ଏନେଇ କେତେ ଅଭିଯୋଗ ଓ ଗୁହାରି କରିଛନ୍ତି ଗ୍ରାମବାସୀ, ତଥାପି ନିଦାବିଷ୍ଣୁ ପ୍ରଶାସନ। ଏହି ପଞ୍ଚାୟତକୁ ଦେଖିଲେ ଲାଗୁଛି ସତେ ଯେମିତି ରାଜ୍ୟ ସରକାରଙ୍କ ଜନକଲ୍ୟାଣ ଯୋଜନାଗୁଡ଼ିକ ଏଠାରେ ଅପହଞ୍ଚ। ତେବେ ଏନେଇ ସରକାରୀ ବାବୁଙ୍କ ଅବହେଳାକୁ ଦାୟୀ କରିଛନ୍ତି ସ୍ଥାନୀୟ ବାସିନ୍ଦା। ମଇଲା ପାଏନ୍, ଆମେ ଭାତ୍ ରାନ୍ଧୁଛୁଁ, ଦାଏଲ୍ ରାନ୍ଧୁଛୁଁ, ଗାଧଉଛୁଁ, ଗୁଟେ ବନ୍ଧ ହେ, ବୁଢ଼ ଭଇଁସ୍ ବିଲ୍ ଗୁଧେଇ ଦଉଛନ୍, ଗୁଛଲା ଚୁଣି ସବୁ କାଚି ଦଉଛନ୍। ଅରନ୍ୟ ବନ୍ଧ ଥିଲେ ଭେଲ୍ ଯାତେ, ଗୁଟେ ନ ବନ୍ଧ ହେଇଛେ, ସମସ୍ତେ ଗାଧଉଛନ୍ ସେ ପାଏନ୍ କେ। ଇ ପାଏନ୍ ଥୁ ତ ଗାଧଲେ, ଖରା ମାସେ ଯେଇ ନି ପାରବା, ପାଏନ୍ ଥୁ ଗାଧଲେ ତ ଅଣ୍ଟା କନକନେଇ ଯାଏସି, ଆରୁ ଭଲ୍ ନି ଲାଗେ, ଆରୁ 2-3 ଦିନ୍ ଗଲେ ଏକ କିଛି ପୁଷା ଦେଲେ ଏକ ମୋର୍ ଛୁଆମାନେ ମାନେ ହେସନ୍ ଟିକେ। ଆର୍ ଝାଡ଼ା ଘା ଯେଇ ନି ପାରେ କି ନେଇ, ଘରଟା ଘରେ ଥୁଇସି ପାଏନ୍ ମୁଇଁ। ଆଜ୍ଞା, ଆମେ ତ ଜାନବାର୍ କେ ପାଇଛୁଁ ଯେ ଆମର୍ ପଞ୍ଚାୟତ ଯେନ୍ ଦି ଜଣ କର୍ମଚାରୀ ଥିଲେ, ସେମାନଙ୍କର ଠାରୁ ଶୁନବାର୍ କେ ପାଇଛୁଁ ଯେ ସ୍ପେଶାଲି ଆମର୍ ବର୍ତ୍ତମାନ ଯେନ୍ ଜାଗାରେ ଠିଆ ହେଇଛୁଁ, ସେ କଲଟା ଫ୍ଲୋରାଇଡ୍ ଆଏ ବୋଲିକିରି, ଆଉ ତାକୁ ଲାଲ ମାର୍କା କରିଦେଇକି ଡ୍ୟାମେଜ୍ କରିଦେବା ଲେଭେଲ୍ କହିଥିଲେ। କିନ୍ତୁ ଡ୍ୟାମେଜ୍ କରିଦେଲେ ଯେନ୍ ଅସୁବିଧାଟା ଭୋଗମୁ, ଆର୍ ଟିକେ ବହୁତ ଅସୁବିଧା ହେବା ଭଳିଆ ଲାଗଲା ଯେ ନାହିଁ ମାମୁଁ ଠାରୁ କଣା ମାମୁଁ ଭଲ ଭଳିଆ ଆମେ ଏଇ କଲ୍କେ ରଖିଛୁ, ନହେଲେ ଏଇ କଲ୍ ଡ୍ୟାମେଜ୍ କରିଦେବା ଲେଭେଲ୍ ଆମେ ଶୁନବାର୍ କେ ପାଇଛୁଁ। ବଲାଙ୍ଗୀର ସଦରରୁ ଧର୍ମେନ୍ଦ୍ର ରଥଙ୍କ ରିପୋର୍ଟ, ତ୍ରିରଙ୍ଗା ଟିଭି।